ပညာပရိယနာတုတ်တံဆိုပြီးတော့မြတ်စွာဘုရားဟောထားတဲ့တုတ်တံမှာအတိလင်းတွေ့ရတယ်။အဲ့ဒီတုတ်တံလေးလည်းဥစဉ်ကရံသဘောကြတယ်။သူတစ်ဖြင့်တရားဘာဝနာလို့ကိုစူးစမ်းအထောက်ဖို့စိတ်ဝင်စားကြတဲ့နော်ပညာကိုစိတ်ဝင်စားကြတဲ့ပုံကိုယ်တွေအတွက်နော်အလွန်တရာမှတ်သားစရာကောင်းတဲ့တရားဒေသနာတစ်ပုဒ်ပေါ့။အဲ့ဒီတုတ်တံမှာမြတ်စွာဘုရားဘာပြောလို့ဆိုတော့ယန္တုတဲ့ဝိပဿနာပညာမဲ့ပညာဖို့ပညာလို့ဆိုရဲအလွန်မြင်မာတဲ့ဒီပညာရက်ဒီမှာဆုံးရှုံးရတဲ့ပုံကိုယ်တွေဟာလူဘဝကြီးမှာကောင်းကောင်းဆုံးရှုံးရတဲ့ပုံကိုယ်တွေပဲတဲ့ဒီကနေ့စပြောတာနော်ဝိပဿနာပညာဆိုတာဒီဘဝခန္ဓာမှာဖြစ်ပေါ်နေတဲ့ရုပ်တ္တအနန္တသဘာဝတရားတို့ရဲ့မတီးမြဲတဲ့သဘာဝကိုကောင်းကောင်းသိတာနားလည်တာကိုဝိပဿနာပညာဟုတ်လားဘာပဲဖြစ်လာဖြစ်လာပြီးဆုံးကြောက်ွယ်သွားတာကြီးပဲလို့ရုပ်ဏတရားတို့ရဲ့နော်ဖြစ်ပေါ်လာပြီးတဲ့နောက်မရှိတော့တဲ့သဘောနော်ဖြစ်ပေါ်လာပြီးတဲ့နောက်မရှိတော့တဲ့သဘောဒါကိုကောင်းကောင်းသိတာမြင်တာနားလည်တာကိုဘာလို့ခေါ်လို့ဝိပဿနာပညာအဲ့ဒီဝိပဿနာပညာအရိယာမဲ့ပညာကိုမရရှိလိုက်ဖဲနဲ့ဆုံးရှုံးသွားတဲ့ပုံကိုယ်တွေကဘဝမှာကောင်းကောင်းဆုံးရှုံးရတဲ့ပုံကိုယ်တွေလို့မြတ်စွာဘုရားပြောတာကောင်းကောင်းဆိုတဲ့စကားလုံးကိုသုံးတဲ့သူပရိဟိနာသူဆိုတာကောင်းကောင်းပဲပရိဟိနာဆိုတာဆုံးရှုံးတာဆုံးယုတ်တာဟုတ်လားကောင်းကောင်းဆုံးရှုံးသွားတာတနည်းအားဖြင့်ခေစကားလေးနဲ့ပြောရမယ်ဆိုရင်ဒီကောင်းတော့ကောင်းကောင်းထိတာပဲကွာလို့တချို့အချင်းလေးစိုးတွေနဲ့တွေ့တော့ရင်ကိုကလည်းတိတ်ပြီးတော့အဲ့ဒီလူကမတည့်ဘူးဆိုရင်အဲ့လိုမျိုးပြောကြတာမရှိဘူးလားကောင်းကောင်းထိသွားတာပဲဟုတ်လားခုလည်းပဲမြတ်စွာဘုရားအဲ့လိုသုံးနှုန်းတာပညာချုပ်ရင်းတဲ့ပုံကိုယ်တွေကဘဝမှာဘာလဲတော့ကောင်းကောင်းရှုံးရှုံးနဲ့ကောင်းကောင်းဆွေရုပ်တဲ့ပုံကိုယ်တွေဘာပြောလို့လဲတဲ့တိဒိဋ္ဌေဝဓမ္မေဒုက္ခဝိရတိတာဝိကာတံတာဥပါယတံတာပရိလာကာယတဗေဒပရမရဏဒုက္ကဋိပါဋိကင်္ခာအကြောင်းပြခြင်းနှစ်ချက်မြတ်စွာဘုရားပေးတယ်။ပညာဆုပ်ယုတ်တဲ့ပုဂ္ဂိုလ်တွေကကောင်းကောင်းဆုပ်ယုတ်ကြတဲ့ပုဂ္ဂိုလ်တွေလို့ဘာကြောင့်ပြောရတာတုံးဆိုရင်တဲ့အဲ့ဒီပညာမရှိတဲ့ပုဂ္ဂိုလ်အဲ့ဒီပညာကိုမရတဲ့ပုဂ္ဂိုလ်ဟာတိဒိဋ္ဌေဝဓမ္မေဒုက္ခဝိရတိလောလောဆယ်ပြစ္ဆခမာကိုပဲအဲ့ဒီလူဟာစင်နေရဲ့နေရလိမ့်မယ်တဲ့။တိအချက်ကပြောတော့စင်နေရဲ့နေရလိမ့်မယ်တဲ့အခုလောလောဆယ်လူရှင်ရင်မှာတော့ရှင်ရင်ပုံရှင်ရင်ဒီကိုမြတ်စွာဘုရားစကလုံးသုံးလုံးသုံးပြီးတော့ပြောတယ်။တဝိဃာတံဆင်းရဲခြင်းနဲ့တကွတာဥပါယတံပင်ပန်းခြင်းနဲ့တကွတာပရိလဟံပူလောင်ခြင်းနဲ့တကွဟောသိချာမှတ်နော်။ပညာရှိတဲ့ပုဂ္ဂိုလ်ခန္ဓာရဲ့အနိစ္စသဘောကိုမသိတယ်မမြင်နဲ့နားမလည်တဲ့ပုဂ္ဂိုလ်ဟာစင်ရဲရဲ့နေရမယ်။ပင်ပင်ပန်းပန်းနေရမယ်။ပူပူလောင်လောင်နေရမယ်။နောက်ကိုယ်ခန္ဓာမှာဘာဖြစ်လို့ဖြစ်နေမှမသိဘူး။ဒီတိုင်းကြီးပဲအမတ်တမဲကြီးပဲဒီတိုင်းကြီးနေနေအဲ့ဒီအနေထားဟာဆင်းရဲနေတဲ့အနေထားပဲပင်ပန်းနေတဲ့အနေထားပဲပူလောင်နေတဲ့အနေထားပဲဒါလည်းပဲဒီအနေထားလေးကိုသိဖို့ကလည်းသိပြီးတော့မလွယ်ဘူးလို့အရင်ထင်ပါတယ်ဟုတ်လားဒါပေမဲ့သေချာစဉ်းစားကြည့်ရင်တော့နားလည်ဖို့လွယ်ပါလေတော့တတိမရှိဘူးဉာဏ်မရှိဘူးဖြစ်လို့နေတယ်ဆိုရင်ဒီစိတ်ကချမ်းသာနေတာမဟုတ်ဘူးဒီစိတ်ကတက်တာနေတာမဟုတ်ဘူးဒီစိတ်ကအေးချမ်းနေတာမဟုတ်ဘူးဒီစိတ်ဘလို့ဖြစ်နေတဲ့စိတ်တော့နော်ရှင်ရနေတဲ့စိတ်ပဲပင်ပန်းနေတဲ့စိတ်ပဲပူလောင်နေတဲ့စိတ်ဒါကိုမြတ်စွာဘုရားတဝိဃာတံရှင်ရခြင်းနဲ့တကွတဥပါယတံပင်ပန်းခြင်းနဲ့တကွတပရိလဟံပူလောင်ခြင်းနဲ့တကွဒုက္ခစင်နေရဲ့ဝိရတိအဲ့ဒီလိုနေရလိမ့်မယ်တဲ့အမှန်မသိဘူးဆိုရင်အဲ့ဒီအနေထားနဲ့နေရတာတဲ့ဝန်ထဲဆရာကောင်းတာကအဲ့လိုဖြစ်နေလို့ဖြစ်နေမှာကိုတရားတော်မဟုတ်အရှင်တို့ကကောင်းကောင်းမသိဘူးနော်ကိုယ့်ကိုယ်ကိုရှင်ရလို့ရှင်ရမှမသိဘူးကိုယ့်ကိုယ်ကိုပင်ပန်းလို့ပင်ပန်းမှမသိဘူးကိုကိုကိုပူလောင်လို့ပူလောင်မှမသိပဲနဲ့ပဲနေကြတာစဉ်းစားကြည့်ရင်တော့ဒါသိနိုင်တယ်နော်လက်ခံနိုင်ပါတယ်ဒါကဒီတိုင်းပဲဖြစ်နေတာဟုတ်လားဒါကြောင့်ပညာမရှိရင်ဆုံးရှုံးနေဆိုတာအဲ့ဒါကိုပြောတာတဲ့လောလောဆယ်သူစဉ်းစားရနေရတယ်ဒါတင်လားဆိုတော့မကြဘူးတဲ့ကာယတ္တဗေဒပရမရဏဒုက္ကဋိပါဋိကင်္ခနော်သိချင်းကြလို့ပျက်စီးချင်းကြလို့တေးရပြီပျက်စီးရပြီဆိုရင်အဲ့ဒီပုံကဟာစဉ်းရတဲ့ဘဝပူလောင်တဲ့ဘဝဆိုတဲ့မကောင်းတဲ့ဘဝတွေကိုရောက်သွားလိမ့်မယ်တဲ့ဟောစင်သားနော်ပညာမရှိလို့ရှိရင်အခုလုံးလုံးစေဆင်းရဲယုံများမကဘဲနဲ့နောင်လဲဘလို့ဖြစ်မယ်ဆင်းရဲတဲ့ဘဝကိုရောက်မယ်ဘာလို့ဆင်းရဲတဲ့ဘဝကိုရောက်သွားမယ်လို့ပြောရတာတော့ဘာလို့ပညာမရှိတဲ့လူကဆင်းရဲတဲ့ဘဝကိုရောက်သွားတာတော့ဆင်းရဲရသေးရလို့ဆင်းရဲတဲ့ဘဝကိုရောက်သွားတာဒါကဥရှင်တို့အနည်းဆက်ဆုံးနော်အခိုင်အမာဆုံးအကြောင်းပြချက်နဲ့ပြောလိုက်တာဘာလို့ဆင်းရဲတဲ့ဘဝကိုရောက်သွားတာတော့ဆင်းရဲရသေးရလို့ဆင်းရဲတဲ့ဘဝကိုရောက်တာဒါနဲ့ဘာလို့စင်ငရဲ့တေးရတာတုံးဆိုတော့သူသုံးသုံးလုံးကပြောခဲ့တယ်လေမြတ်စွာဘုရားဒီပညာမရှိရင်အဲ့ဒီလိုကစင်ငရဲ့ပြုပူလောင်လောင်ပင်ပင်ပန်းပန်းနေရမလို့ပြောတာအဲ့တော့ဘဝတစ်လျှောက်လုံးသူကစင်ငရဲ့ပင်ပင်ပန်းပန်းပြုပူလောင်လောင်ပဲနေလာလို့ဆိုတော့တေကဏိကြာမှာချမ်းသာဖို့ဆိုတာလွယ်ပါမလားစဉ်းစားနော်နော်စင်ငရဲ့နေတဲ့လူဟာတေးရင်တေးကြပေါ့နေပါစင်ငရဲ့ပ
ตัวเราเนาะนี่ได้อดีตเจียนญาญปู่ๆเราเนาะไม่เตียอะไรมั้ยเป็นๆมันๆนี่ได้อดีตเจียนญาญเป็นๆมันๆไม่เตียอะไรมั้ยเนี่ยสอบไปไปทางอุมาตะกูชื่อเลยเนาะตองเว้ไกลนี่ได้ติเปญโหคุ้ยไล่เนี่ยตองเว้ไปเล่ตัวเนี่ยไปไกลนี่ได้ติเปญโหคุ้ยไล่เนี่ยไปไปเล่ตัวมาเนาะถ้าตะบาวว่าเว้หุล่ะปู่ๆเราเนาะเป็นๆมันๆซินเนี่ยอดีตญาญเนาะไอ้โหลเว้ซินเนี่ยเตียพี่แล้วซินเนี่ยเตียเนาะซินเนี่ยเนียได้บัวกูเอาตัวไ
ဘာကောင်းနိုင်နေရောဘာမှမကခုလဲဆင်းရဲတယ်နောက်လဲဆင်းရဲတယ်ဝါကနာရဲ့သဘောမှန်ကိုတီးပြီးအဲ့မဒီမြဲတဲ့သဘောဝါကိုတီးလာပြီးမြင်လာပြီးနားလဲလာပြီးဆိုရင်ဒါဘာပညာရရတဲ့ခေါ်တော့ဝိပဿနာပညာ သူကိုရင်ကျအောင်ပွားများလို့တစ္ဆာလေးပါးကိုမြန်တီးခဲ့မယ်ဆိုတော့သူကတော့အမဂန်ကျရှိသွားတဲ့အနေအထားတွေကိုရောက်သွားမယ်ပေါ့အဲ့ဒါမျိုးဆိုတာဘုရားကအဲ့ဒီပညာရဲ့ဂုံကျင်းစုကိုဘယ်လိုဆက်ပြီးတော့ပြောတော့ရဟန်းတို့တဲ့ဟောဒီဝိပဿနာပညာအရိယာမဲ့ပညာကြီးစုံရတဲ့ပုဂ္ဂိုလ်တွေကလောကမှာမဆွတ်ယုတ်ကြတဲ့ပုဂ္ဂိုလ်တွေဖြစ်တယ်တနည်းအားဖြင့်အကြီးပွားတိုးတက်ကြတဲ့ချမ်းသာမှ
Di bina sih, alon kau mau ne bijung jemchen bijung ne lo pio de, bahang de tu de jamja jen ne cebe. Di day tiwa dami tu kan wu de di, lon lon si eri bogo cenyang tada niya me. Cenyang tada ni bo de mnya suapai kapa sen siya me lo me pio, no di ma bina siya me lo pio de no, ada mola. Bawang jian tai wai de kau ya me lo di lo me pio, pa siya me lo pio de, bina siya me lo pio de, bina siya lo cenyang tada niya me, di siya cenyang tada niya me. ဘလို့ချမ်းသာမှာတော့အဝိကတံဆင်းရဲခြင်းမရှိတော့အနုပါယတံပင်ပန်းခြင်းမရှိတော့ဒီစကလုံးလေးတွေကိုအရှင်ကရန်သဘောကြတယ်။နော်ဆင်းရဲတဲ့ချမ်းသာတယ်ဆိုတော့မြတ်စွာဘုရားပုံပေါ်အောင်ပုံဖော်ပြတယ်။နော်သူချမ်းသာတာနေရတယ်ဘလို့နေရတော့အဝိကတံဆင်းရဲခြင်းမရှိဘူးတဲ့။ဆင်းရဲခြင်းမရှိဘူးဆိုချမ်းသာတယ်ပေါ့။အနုပါယတံပင်ပန်းခြင်းမရှိဘူးတဲ့ပင်ပန်းခြင်းမရှိဘူးဆိုဘာဖြစ်တော့တတ်တာတယ
ပါဘူးလို့ပြောတာဒါပေမဲ့ဒီနေ့ကျမ်းသာလို့မရှိနိုင်ဘူးလားရှိနိုင်တယ်ဒါရင်လားဆိုတော့မကဘူးတဲ့ကာယတ္တဗေဒပရမရဏသူကတိပါဠိကင်္ခခန္ဓာကိုယ်ပျက်စီးလို့ပျက်စီးခြင်းကြလို့ပျက်စီးရပြီဆိုတာနဲ့ကောင်းမွန်တဲ့ကျမ်းသာတဲ့ဘဝကိုအဲ့ဒီလိုရလိမ့်မယ်ရောလိမ့်မယ်လို့တေချာကောင်းမျှော်လင့်အပ်တယ်ပါဠိကင်္ခမျှော်လင့်အပ်တယ်ဒီကြောင်ရလိမ့်မယ်ပညာနဲ့ကြည့်ကြရင်နောက်
ตุ๊ดโตเลยเว้ยไอ้ล่ะก็ติสสารชุดตรงอ่ะโตดาบ่เนาะบวชอัจฉิญญ์ไนสารไล่เห็นเนาะญิญเนี่ยบวชไนเนี่ยบวชเจียเนี่ยบวชฉันตาเนี่ยบวชสุดาฤทธิ์ရှိมณีอูล่ะเนาะเปเลบ่เนี่ยไนสารเห็นทุกบวชน่ะบวชเป็นบวชสวยฉันตาเนี่ยบวชหลุเปล่าหลุไม่เอาล่ะอย่างเนาะบวชยามาเจียนอยู่ๆสวยเนาะก้าวเนี่ยบวชกูย่าล่ะอาเส้นไม่ปิอูล่ะปิเลยบ้าจังไอ้บกกูอ่ะก้าวหมดเนี่ยบวชกูย่าล่ะโหสุดาเปล่าอ่ะเ
ว่ามาตะตองตะตาตะตองตะตาสุดาก็ดีสกะลุงเนี่ยอดิเบยก็เลยเว้ยเนาะบีบีเปียนๆเลเลเนี่ยตีบ่เนาะเลยเว้ยหลูไม่รู้ทีเนาะอ้าวมันไม่รู้ว่าดาเลเราก็เว้ยตะตาเลยก็เปล่าหลูไม่อยากอูเนาะตะเกตะตาเลยอนิทาก็เนาะอเส้นอมิมุชิมั้ยลูกอุเย็นทีเนี่ยหุล่ะตะโชเตยาอะโตยินเนี่ยคณะกูยี้อ่ะป้อพี่เนาะเลเลดาไม่ศีอูหลูต้องเปล่าเลยหุล่ะลูกคณะวงกว่าซะบ่ผิดเนาะป้อนี่ เนาะดีดันนี้นี่เนี่ยกูจี้ไล่เนี่ยตอนชอบตะกันมาတို့อุเชนเนี่ยอခုจี้ไล่เนาะบ่ตุ้ยมาเลยสุดทุกข์อุตนาโกตุ้ยနိုင်เนี่ยเนาะตนาโกเนี่ยไม่ตัดตาเลยตัวบ่ရှိเนี่ยเนาะยุจาနေเนี่ยเป็นมั้นနေเนี่ยดาอี้โหทิ้งตาเลยရှိတယ်မဟုတ်လားฉันตาနေดาล่ะซินเยနေดาล่ะလို့မေးฉันตาနေดาတော့မဟုတ်เนาะฉันตาနေดาမဟုတ်ဘူးเนาะซินเยတဲ့ဘက်ကိုအလေးตาမနေဘူးล่ะအားနေတယ်တေးချာကြည့်ကြည့်လိုက်ဟုတ်လား
เออแล้วเดี๋ยวมาบรรดาลูกอัตโตโลดเกี่ยตีเงี้ยเงี้ยมาลาบิสุเอริบุกับลูกพี่ดูแต่ตาเร่เป็นมามุมิชิวตาเรียนลามกาวอัปปิลาฮ์ปูลามุมิชิวเด็กนั่งเสียงว่าเอเจนเสียบูราเรมิชิวเสียเสียงอะไรเรมิชิวเสียบูราเรมิชิวเสียเกี่ยยาเยาจีอะไรแบบมาปูโรบอกมีอะไรมิชิเสียกับปูโรเยากับปูอะไรมีอะไรเอาล่ะเสียกับเด็กเอลาบิสุโลจีเสียมีอะไรเยาเลมเอเนี่ยมุลาเอล่ะเนี่ย อะไรไม่ชอบพี่ฉันน่ะบอกฉันน่ะดีเลยว่าอันนั้นเบี้ยวแล้วเนาะแต่อาวิกาดันเสียงยิ้มสีดอันนู้นบ่ายนั้นเป็นมันยิ้มสีดออับริลาห์ปูลองยิ้มสีดอที่รู้นี่ทำอยู่เนี่ยที่บอกว่าทุกครั้งฉันยันตานาวุ่นดีเนี่ยเลยไหมแล้วได้มาเก่าขนาดว่าพี่สีก็เตี้ยวิสุรานะครับใช่ไหมฉันน่ะเรียกว่าอู้ยามเอ๋ตัวเบี้ยเราบอกตัวเราเนาะเตี้ยวว่าเราลูกสุดอ่ะคุณเลี้ยงฉันน่ะบุน้องเลี้ยงฉันน่ะบุด้วยชีวิตพี่เราลูกอะไรสวย เอ็ดดี้ยูเอเจกูพี่ว่าจีนนี่เนี่ยสุดาดีดีกันนะก็ใครลงเนี่ยแต่เดี๋ยวลงสุดาเนี่ยละถ้าก็อาเขามาอยู่ดีกูพี่ว่าแล้วแต่ว่ามาอยู่ดีอันนี้เนี่ยพี่ว่าไม่ใช่เนี่ยที่อาบอกนะลูกอัตุบีรบอกว่ามันยิ่งยิ่งเชียงยันเลยน้องจีอะไรมีอะไรกูก็ติดขาดเลยน้องลูกสิงห์วันกูจีนู้ดว่าจีนนี่เนี่ยปกติอ่ะเดวิสเราเลยเชียงยันตาตาตีบีรอน้องบอกว่ามาติดขาดสิสิแล้วดูยูเซียก้าวแล้วอ๋อน้องบอกเดี๋ยวบอกว่านั่นนี่ตัว
lau de lu de lau gamam siu la si. Ada lebal le. Kain lu ni ada di beno. Tiap awak nak lu di kulai chana di de. Nau le chana di de sura. Tak kain lu ni lu. Tapi yang bila bantu orang lu. Aku lewe chana mushi om. Jisak chana aku jigo biro le. Miao go biro le. Tiap awak nak lu ku. Cuba jaya me. Nau malai chana bosu le. Jiwa jenet tiap awak nak lu ku le. Cuba jaya me. Ini ni mana nau sura dewo lewe. No, leh tak biru, senarai je. Melayu tiba aku, subiru, kapau boleh lor, luda lor, mending doh bo, no. Melayu tiba lewe, tiba bo jauh lama, no. Melayu doh bo mahu bo, no. Melayu tiba lewe sih, hula. Aji jingeng, tiba dia sudah kalau, sahulu melayu bole. No, najin dia kalau lewe, sahulu melayu bahu, hula. Tiba aku jinu pita bandro bandu, no, oh senarai dia kau ni. Esok dia job jare, no dia bawa naik esok ini tadi. นี่ถ้าเลยดิอุจินเนี่ยเปียวจี้จินแล้วสอบเนี่ยบาเปียวลงสุดอูลาเรนาลาเรอะคามาเนาะตูละกองเตียอลุกโกลุกโพสุดามันล่วยบูลุอะดิโลฮอดาติเฉ็ดสิอูลานาลาเรอะคามาตูละกองเตียโบเมียนตีถ่าเรอะติสิเมสุนเนาะอะดิปู่กูหาอูจินนาจินกะตู่โกกองกองมะนิเสนนายมูสุเรอะดิเวญูเนอูลานาลาเรอะคามาเตียตีเรปู่กูหาฉันจันตาตานีไนเนลุติโลฮอดาเลยสิ ดาวดีสกันเนี่ยกะตะกะละมันอุจินโนอูจายะนาจายะเมตีจายะเมปู่กูฤตด้วยเนาะมะจาคณะสินนาสินญินเตเนอณีทาตะคู่โลมะชูนายมุล่ะเนาะอูลานาลายตุลกองเตียโกตะเกลุบพุมะล่วยวุโลเมสวะพะยาฮอดเลยหุล่ะสีนีนาขอปานาสระยะอธิปุฑีนานะตุกะสันพุทธานะตาตนะมนติกะตุหุล่ะอุเมยิอูจิงกะ 20 ลาเวชุยินเนี่ยพุทธานะตาตนะเมสวะพะยาชินโกโรมะจิยะอสุมะโกมนติกะตุณะลุงตวินญิงกะณตุกะระมะล่วยกูโห ตัวเราวางเดียสุดาแต่จีลาลุชีนั่นลงทุนบุบมาเลยดูมาเลยบูเร่ที่ที่เชื่อเส้นนั้นเลยเข้าเนาะนับปีเราเยอะสวาบยาบ่าวเราญาติเดินนะเขาป้านะญาตินะบีบุเดินนะนัดตุกันบูดานะตาตานะมันติดกันดูขณะกูจีอาบอกเลยบอกยันดีพิจารณาลุนอกใครอยากเดียวกันเลยวุฒนาดีสวกัลลาบีสุลุชินเลยเว ยศว่าเพียร์อสุอุมาโกไลน่าเจนต้องนั่งลงเต็มบ่อด้วยมาเลวบูเด้อเอาลุเลยเหรอน้าอุลาวิชวนเราเมลวยบูชวนน้าเจนที่ยังก็ปูปีเราตัวเราเดียวเจนต้องเนี่ยมาแค่ปูพิเศษเมื่อสุรามทิ้งเช้าละทิ้งเช้าเนาะถ้าจังน้าเจนต้องบ่อเดียวก็กูก็ลุ้มพิเศษละอ๋อมันนี่เสียดีเก่งมาแต่นี่ที่จริงมาลุ้มพิเศษกูตัวนี่เสียมาเนาะแล้วเด็กน้าลาวิชวนชอบเยอะยาสีเดียวว่าเราที่เดียวอยากป้อมยามมาทาร์เลยปูกูมีอ่ะถ้าให้ตลอดเดินเล่าทายเราเล่า
ဟုတ်ရလားဒါကြောင့်ပြီးတော့ပေါင်းတူတော်တော်အဲ့ဒီဘေးအဲ့ဒီအန်နေရဆိုတာတချင်းကြရင်ကြလာမှာရောက်လာပါအဲ့ဒီဘေးအဲ့ဒီအန်နေကြမရောက်မကြမရောက်သေးခင်မှာကိုယ်ကဘာလို့ထားဖို့လို့တော့သူတော်ကောင်းတရားကိုတီးအောင်လှုပ်ထားဖို့လို့လေနော်ရှင်နာဟံဓမ္မိနတမနာကတော်ဇိနကောပြီးဖာတဲ့ဝိဒံမိအလွန်သဘောကျတဲ့ဥစဉ်ကဒီပါဠိပိုင်လေးနော်ရှင်နာဟံဓမ္မိနတမနာကတော်လေ
ပုဂ္ဂိုလ်တရားကတရားကိုတည်တဲ့အတိညာနဲ့ပြည့်စုံတယ်ဆိုလို့ရှိရင်ဇိနကောပြဖာတဲ့ဝိရိတ္တံမီလူကြီးကဦးနေတော့လည်းပဲချမ်းချမ်းသာသာနေလို့ရတယ်ဟုတ်လားတရားရှိရင်တရားသိရင်ဘာလဲတော့ချမ်းချမ်းသာသာနေလို့ရတယ်ဘူးလာတဲ့ခါမှာချမ်းချမ်းသာသာနေလို့ရတယ်ကြောင်းမြန်လာမအောင်ဒီစကားလေးကိုတကယ်လို့တရားကတော့တည်မထားဘူးရှင်ဦးလာတဲ့ခါမှာချမ်းချမ်းသာသာနေလို့မရတော့ဘူးဆိုတာကိုသိနိုင်တယ်
ဒီအနေထားမျိုးကြီးကအမြဲတမ်းကြုံနေမှာလားအဲဟုတ်မှာတော့ဒေတာဘောက်ရှင်ဆိုင်ရလိမ့်မယ်အခြေအနေဆိုပေါ့အဲ့ဒီအခြေမှာဒီအခြေအနေဆိုကိုရှင်ဆိုင်နိုင်မယ်အတိညာမရှိဘူးဆိုရင်ဒီကတော့ဦးနှုတ်ရဲ့အနေထားအလုံးကြောက်လန့်တုန်လို့စရာကောင်းတဲ့အနေထားဖြစ်သွားလိမ့်မယ်တော့ဒီနေရာမှာဦးချင်းတရားကနှိမ့်ဆက်လို့ရှင်ရတာလားနှိမ့်ဆက်လာတဲ့ဦးချင်းတရားကိုရှင်ဆိုင်နိုင်တဲ့အတိညာမရှ
ตู้โหสายสามันติเถงูเลยอยู่เลยสุดาไม่ใช่ตะชู่กะเลยอ่ะตู้โหสายสามันติโหสาละเนี่ยงูด้อล่ะเว้ยสิทธิ์ด้อล่ะเว้ยสาละတော့อดุๆสาละเว้ยอ่ะตะหยอกก็งูเลยตะหยอกก็มงูแล้วสาจริงไม่สาจริงจังตู้ซินเยล่ะสาจริงจังซินเยเลยสุดาก็อธิกะจะได้อภิล่ะสาละโหน้าเลยจริงน้าไม่เลยจริงสุดาจังงูจริงงูจริงผิดตัวล่ะสุดาโหเส้นตามีบ่รู้ล่ะสาละโหสาเลยโหลตีโหลสิยตู้มงูโหเลย တကယ်တော့ငိုရတယ်ဆိုတာစလို့ငိုရတယ်ဆိုတဲ့အဖြေထက်စတာကိုစမမသိလို့ငိုရတယ်ဆိုတဲ့အဖြေကပိုးပြီးတော့မမှန်ဘူးလားအဲ့လိုပဲအိုလို့ရှင်းရတယ်ဆိုတဲ့နေရာမှာနားလို့ရှင်းရတယ်ဆိုတဲ့နေရာမှာအိုလို့နားလို့ရှင်းရတယ်ဆိုတာတဲ့အဲ့ဒီအိုတာနာတာကြီးကိုရင်မဆိုင်နိုင်တဲ့နားလည်းမှုမပေးနိုင်တဲ့မသိတဲ့ဉာဏ်ပညာမဲ့မှုကြောင့်ရှင်းရတယ်ဆိုတာကိုပိုးပြီးတော့မမှန်ဘူးလားမှန်တယ်
ตรุบจุบเปลี่ยนเนี่ยเปี่ยวแล้วเช่นนาเช่นตัวเดียวผมมันน่ะอ๋อจุบเปลี่ยนเปี่ยวแล้วเช่นตะเกียร์ส่วนเนี่ยอูหลานนาลาลาผมเช่นใส่เนี่ยอดีตตัวกูก็บ่รู้จักบ่รู้อย่าอ๋อชาจะอย่างมาบ่อู้ผมมันน่ะลุลุไม่อยากเนาะสุดท้ายว่าสิเส้นนี่แหละไม่จริงอยู่เปี่ยวเปลี่ยนเปลี่ยนไปแล้วสิเส้นเส้นเนี่ยส่วนถ้าชุบตัวหมดเว้ยอีกก็ได้เนี่ยสิตัวมาเว้ยถ้าตุลาจังตัวตัวละเว้ย ดิคณะกูยี่อะไรไปอุจินาจินเตจินสุดแล้วแล้วจังกูปุ่มมันสีนี่เลยมีจีดเซมเลยแต่ว่ากูเปลี่ยนสันเตสีจินเลยส่วนถ้ากูอยากบาลูชุดตัวมือเว้ยไม่แม่มือเว้ยกูรู้เรื่องอะไรไม่แม่มือเนี่ยเนี่ยเนาะเอาเดี๋ยวมาละอุลาบีอุจินจ้าลูอุลาบีชุดตัวบาลูเด้อมูอุจินยังสงสัยเลยวะเนาะอุลาบีไม่ใจกูแต่ก็ส่วนอุลาบีอุลาดังท้าบีกูสิเทมาน้าเลยในมือเล็กขนาดในมือเนี่ยเส้นที่ยังบาลูมาดูเส้นสายมาเอาเดี๋ยวมาละ กูยังสอบเบียร์อะไรกูเบียร์อะไรโอ้ลาเรจิมาตัวเราเดียวตีฉันยังตาตาหนีไหนเนี่ยไอ้ที่รู้เบียร์เนี่ยน้าโยกันนี่ฉันลาเรข้ามาเลยเบียร์เนาะจีน่าดามีน่าตามันน่ากันดอบจารีดอบีพาดวิริดามีเราหน้าหนีหน้าหนีแต่อะไรก็ตีไม่ช่วยไอ้ที่บอกว่าฉันยังตาตาหนีรู้ยังเลยไอ้ที่น้าเจนตัวเดียวกับปุ๊บีเราอุ้งยังกักแค่ไม่รู้เท่เนี่ยเอาละน้าลาวิสุดตัวฉันสมัยจะบาปเจนอ๋อฉันยังหนีรู้ละเว้ยตัวดูเป็นเส้นสีดำเบียร์มาสีดำ
nari raji be. Di nara iu be jaga mana labi jole shopi lo menya. Kodemu la. Adi cie ma jen sai nai mama, ma jen sai nai musuin bapje melo. Dokam cie dola. Nalo dokam cie ada kada jau. Nara iu jen sai nai lo dokam cie ada kada jau. Be jaga bubi oji jere dokam cie metino. Mena jen naga, nara iu jen sai nai naga bubi lo oji jere dokam. Nada ujian saya ni ni, mana aje mulu lemsi udah tu tu bawa bawa, kai, mana aje nipsi si, mana aje nipsi di, dah iya, jangan le doa mahu, mana aje yang ini nama bawa lu, ti, mana aje ni lu suruh dah mahu, mana aje mulu lebe, mesi deh mudik kerana, ko mana aje nipsi si, terkadang orang nara dekah nak ujian nama bawa, tapi dekalam ada ujian juga, bebek juga, mien nenu, mana aje mulu suruh aku, nen, mana aje mulu suruh aku, kuat kain taro, nala bi suruh kerja dapat sih do, sanjeng berdi, sih doa lemah. Senada yang kau la, kau ni no. Dukuh sejuta borang lega, kuoh cina muzin emu ma. Adika mudi ni deh sura lego pumbu am pujin nama. Dukuh belu borang ni dari ujin saya malu. Adi awak na alu atau dah lepo guli garo. Borang ni mianji manggamu lene mumsi nai mula, si nai no. Borang manggamu lene mumsi lai. Di piatan hari tu de piatan nama hau telu dong si matuan nai mula, si tuan nai ni. Tajam uran nara tida sura ga kanaya lai siang lumia.
Nah, dah aku jenis ini ni, aji tu si orang lu tak buka dah ni. Kau ye, aji jiri lu sudah macam siapa lah, macam siapa ni. Ada orang tu, nak dia bawa nak lu ye, soalnya tadi dia absen dia atau cina, dia je dia absen, bahagian dia atau ada le sudah mingguan ye absen ni lu lewe sunai mac. Dia logo najak he do, dia chicken turuzamia tu, penyanyi aju cizu dia doi, dia ane cuk. Dia tengen zale go, dama le song apsi fien, pumpong lima tense pelu bare. Semene penya sura, logudra penya, wibadana penya, map penya, pu penya dupsi bare. Di penya mesin, di map penya, pu penya, mesin la ye, bawa maci je song song ne. Di penya go mati la ye, bawa masi yare. Tapi yang le, seni deh buat tu yoga re. Wibadan apa yang aku ditanya, buat ma pulang mudik aku cuaca naik ni. Dah jauh, mau ke mana ke? Wibadan apa yang, apa yang, buat apa yang orang cuaca terbar re. Alung doa dega dega mamiya, kui cuma jenis si chanda jenis pisang zebu, pumbung lima meter bubar re. Along kui jemajang, si chanda jene bizung na jabazi.